जाऊची जाऊची कौन है एमती कहीं पार्टी करुच स्टाइल कहीं स्टाइल कहीं मुझे दिन आसली तू दौड़ी आसिकी मो गालर गोटे चुम्मा देबु ना तमे जाओ जाओ तमे जोटू को आसछो सेठू को जाओ मु तुम सहित कथा हेबिनी माने हेबिनी कोन हेलो कथा हेबुनी कोन हेछि की ए ए बाडंका लगाइला भलिया तू काहे की एमिते होछु हां कोन हेछि सेही कथा कहउनु कौन आउन होई कि ना होछि मो सांगर झियो माने बाहे डजन लागार छुआ पिलार माँ हेलेनी किंतु आज जाए मो कलरे चेन आई कि मैं नहीं सत्तारे मिछा कथा तू कहउछु ना तू मिछा कथा कहउछु ना मु एकदम सत कहउछि ये बाप्पा इला ए बेंगल ए रास्ता काम हेइतेला सिना ए बकना गुडा लोक को लगाई की कर दे थांती आउ ऊपर वाला तो किछि देउ नांती अब कोन कहि तमे जहा करूच करो हेले मोर गुटिए पुओ दरकार न हेले मु विष पी जीवी ब्रेक मारे रोई जा साइड रोई जा कौन है जी सतरे ताहले डेरी काहे की जल्दी जीवा ताहले जल्दी जीवा ताहले डेरी काहे की जल्दी जीवा भिकारी बदे आसिथि किछे मुटाई दे देलु हौ जा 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 भिकारी किछे मुटाई दे दे हौ भिकारी नर मूर्ख मु हौचे दंडुआ बाबा बाबा मुटी के काला चश्मा लगाई दी तो किछि देखि पारिनी नमस्ते बाबा नमस्ते इला ए बेंगो हां आ यार चले बाबा को मुंडिया मारे हौ उठो बच्चो भगवान तुमरो मंगल करंतु सुंदरी करंतु उठो बच्चो हेले बाबा मो घर डायरेक्ट भीतर केमिति पसिलो मु जनी पारे बच्चो गोटे इला जो पाई गोटे बाबा पाखो को जाउति दो तेनु मु उड़ी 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 तुम पाखो को चली आसी कोन उड़ी उड़ी बोलुची आ चल चली बोलची ये केमितिया कथा बाप रे बाप
बाबा रक्षा करदेला बाबा कौन कले आमर पिल्ला छुआ हेबे হব নিশ্চয় হব মু ছুঁই দেব সাঙ্গে সাঙ্গে গোটে নুহ যেতেটা চাইব সেতেটা জন্ম হব সতরে বাবা কালি সেতিকে নুহ মু আমার- চাহিলে পিলাটা পাট সাট পড়িকি মধ্যে জন্ম হব ও, আচ্ছা সতরে হেলে তা পূର୍ବରୁ ତମେ ଗୋଟେ କାମ କରିବାକୁ ପଡ଼ିବ କଣ ବାବା କଣ କରିବା ଦିନ ଯାକ ପିମ୍ପୁଡ଼ି ପରିସା ଖାଇବାକୁ ପଡ଼ିବ ତାହେଲେ ଛୁଆ ଜନ୍ମ ହବ ତା ନହେଲେ ଛୁଆ ଜନ୍ମ ହବନି ହେଲେ ବାବା ସେ ପିମ୍ପୁଡ଼ି ପରିସ୍ରା କୋଉଠି ମିଳୁଛି ମୁଁ କାଲିକୁ 3ଟା ବସ୍ 4ଟା ଟ୍ରେନରେ ଚଢ଼ିକି ଯିବି ଆଉ ମିଳିବ ନବରଙ୍ଗପୁରରେ ମିଳିବ ନବରଙ୍ଗପୁରରେ ମିଳିବ ସେଇଟା ଆଣିଲେ ତମର ପୁଅ ଜନ୍ମ ହବ ବାବା ତମେ ଯେତେ କହିବ ମୁଁ ସେତେ ପିଇବି ବାବା ହେଲେ ମୋର ତାକୁ ଗୋଟିଏ ପୁଅ ବେଶୀ ପିଆଇ ଦେବ ଦରକାର। ବେଶୀ ପିଆଇ ଦେବ ହେଲା ହଉ ହେଲା ଯେ ମୁଁ କାଲିକୁ ଯାଇ ସେ ପିମ୍ପୁଡ଼ି ପରିସ୍ରା ନେଇ ଆସିବି ଆଉ କାଲି ମୂର୍ଖ ଆଜି ଏବେ ଦରକାର ମୁଁ ମନ୍ତ୍ର କରିକି ଦେବି ତାହେଲେ ପିଲା ଜନ୍ମ ହବ ତା ନହେଲେ ପିଲା ଜନ୍ମ ହବନି ଏବେ ଯିବାକୁ ପଡ଼ିବ ଆରେ ଯାଅ ମ ତମକୁ କଣ କିଏ ଖାଇ ଦଉଛି ନା କଣ ଇରେ ତୁ ଜାଣିନେଲ ବେଙ୍ଗ ମତେ କାଇଁ ସନ୍ଦେହ ଆସୁଛି ବୁଝିଲୁ ମତେ ଏଇ ବାବା ଉପରେ ଟିକେ ସନ୍ଦେହ ଆସୁଛି ଲୋ, ତୁ ଜାଣିନୁ। ବାବା ଉପରେ ସନ୍ଦେହ କରୁଛୁ ନାଇଁ ବାବା ଭୁଲ ହେଇଗଲା ବାବା ମତେ ରକ୍ଷା କରିଦିଅ ଏଇ, ମତେ ଟିକେ ଡାଉଟ ଲାଗୁଛି ଇଲା ଏ ବେଙ୍ଗ ମତେ କାଇଁ ଏଇ ବାବା ଉପରେ ଟିକେ ସନ୍ଦେହ ଲାଗୁଛି ଆଉ ମୂର୍ଖ ତୁ ବାବାକୁ ସନ୍ଦେହ କରୁଛୁ ଆପଣ ଭଲ ଅଛନ୍ତି ତ କଣ ଇଲା ଏ ବେଙ୍ଗ ହଉ ହେଲା ଯେ କପାଟ ଝରକା ପୁରା ବନ୍ଦ କରିଥିବୁ ହେଲା ହଉ ମୁଁ ଏଇ ଗଲି ଏଇ ଆସିଲି କଣ ଖାଲି ହାତରେ ଆଣିବି ନା କଣ ଗୋଟେ ବୋତଲ ଦେଲୁ ଯାଅ ତ ଜଲ୍ଦି ହଉ ଯାଉଛି କି ବୋତଲ ଗୋଟେ ଦେ ରେ ବୋତଲ ଗୋଟେ ଦେ ରେ ଦୌଡେ ବାବା ତାହେଲେ ସତରେ ମୋର ପୁଅ ହବ ଆଲୋ ପିମ୍ପୁଡ଼ି ପରିସା କରି ମିଳିବ ତୁ ଖାଇକି ଛୁଆ ଜନ୍ମ କରିବୁ ତାମାନେ ସୁନା ଦାନରୁ କେବେ ଗଜା ହୁଏନି ଲୋ ବାବା ତମେ ଇଏ କଣ କହୁଛ ମୁଁ ବାବା ନୁହେଁ ହେଲୋ ମୁଁ ହଉଛି ଦଣ୍ଡୁଆ ଦଣ୍ଡ ଦଣ୍ଡ ଭାଇ ତମେ ହଲୋ ବାବା ବେଶରେ କୁଆଡେ ହଲୋ ତତେ ପରା ମୁଁ ଦିନ ରାତି ଭଲ ପାଉଥିଲି ହେଲେ ତୁ ମତେ ଛାଡି ଏଇ ଗାଈ ମୁଣ୍ଡିଆ ନଷ୍ଟ ସାଙ୍ଗରେ ବାହା ହେଇଗଲୁ ସେଇ ଦିନରୁ ପରା ମୁଁ ପାଗଳ ଯାଇছিল ପାଗଳ ବେଙ୍ଗ ତୁ କଣ ମୋ ଟୋଟାଲ ଭୁଲି ଗଲୁ ନା କଣ ନାଇଁ ଦଣ୍ଡ ଭାଇ ମୁଁ ତ ତୁମକୁ ସବୁବେଳେ ସ୍ୱପ୍ନରେ ଦେଖୁଛି ଆଉ ଡରି କାହିଁକି ଲ ବେଙ୍ଗ ଆଉ ଡରି କାହିଁକି ଟିକେ ମାରି ଆସୁନୁ ଦଣ୍ଡ ଭାଇ
দণ্ড ভাই বেঙ্গল দণ্ড ভাই দণ্ড ভাই বেঙ্গল দণ্ড ভাই বেঙ্গল দণ্ড ভাই বেঙ্গল